ये डिंगिरी छतुटा आम ओडिशार को डिंगिरी छतु को किंतु ये इंडोनेशिया रे बहुत अवेलेबल छतु सब मिल जाए। मुझे एमती काटिकी सब सब कर काटी देती आउ छिंडी भी देती हलदी पकई किसी समय बतुले एवं धोईक बाहर करी धोईक कौन करेंगे धोईक एमती भल चुपुड़ी पानी छतु धोईदेली ए मसला रेडी करदे पियाज टे काटिदेवा गोटे आज जहाँ खावाटा बनाऊँ तार ना डिंगिरी छतु तरकारी तेणु मुझेतु ओडिशा ना कि डिंगिरी छतु बहुत बहुत मिले और बहुत सस्तार भी मिले माने आंक पैसा 5000 मिले किंतु सेटा हिसाब कला आम पैसा 25 ରୁ 30 टंका किंतु अध किलो खंडे छतु मिल जाए। तेणु आमको ये बहुत लोग ये छतु खाती तेणु आम भी आज ट्राए कर देखा इंडोनेशिया रे केमिति ओडिशार डिंगिरी छतु बना जाए मुझे आज देखा आपण मैंने देखते चलते स्टार्ट करवा आज वीडियो आपको देखा केमती बनाऊँ। पैन टाइम गैस ऑन करदे आम छतुटा को एक भाजी नवा कहीं छतुटा न भाजिले सी भल लगे प्रथम भाजवा पड़ो एवं तापर मसला फसला पकड़े कौन करवा देखा तो मु पैन अल्प टे तेल नहीं जाऊँगी तेल गरम हवा को छाड़ा टे छतुटा को देखो भल धोई देती पूरा टिके भी पानी लगुनि भल धोई चुपुड़ी बाहर कर देती तेल गरम हो गला आम आपको छतुटा को पकईदा हल्दी लुण पकईदे गैस बनेदवा बहुत अधिक हो गैस कमी भले घाटीदवा छाड़ीदा किसी समय भाजवा तार पानीटा बाहर जाए न भाजले कौन हुए तार पानी जिते चुपड़ी बाहर करते भी से पानी रही भल भाजीदे तार पानीटा बाहर गले खाया भल लगे झड़े पानी बाहर सुविधा हो 5 मिनट खंडे तो यहाँ को देखीदे केमती देखते किसी मात्रा पानी बाहर आउ बाहर टी गैस बढ़ेगा छतुटा केते बढ़िया हो गला भाजी होगला कम काटिदेवा फुटन देगा तेल गरम हो लंका होगला जीरा टी देखीदेगा गला काटिक रखी पिज ताकि लगेदेवी
ଲୁଣ ପକେଇ ଦେଇଥିବା ତାହେଲେ ପିଆଜ ଶୀଘ୍ର ଟିକେ ସଫ୍ଟ ହେଇଯିବ। ପିଆଜ ହେଇ ଆସିଲା ପରେ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା ପରେ ତାପରେ ଆମେ ଅଦା ରସୁଣ ପେଷ୍ଟଟା ଟିକେ ପକାଇବା। ଟିକେ ସମୟ ପକାଇଲା ପରେ ତାକୁ ପିଆଜ ସାଙ୍ଗରେ ଘାଣ୍ଟିକିରି ତାକୁ ଟିକେ କଷିଦେବା ତେଲ ସାଙ୍ଗରେ। କିଛି ସମୟ ପରେ ଆମେ ଟିକେ ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଗରମ ମସଲା ଟିକେ, ଜିରା ଗୁଣ୍ଡ, ଧନିଆ ଗୁଣ୍ଡ ପକାଇ ଦେଇକିରି ମୁଁ ଆଉ ଥରେ ଲଙ୍କା ଗୁଣ୍ଡ ଟିକେ ପକାଉଛି କାହିଁକିନା ଟିକେ କମ୍ ଥିଲେ। ତ ହେଇଗଲା ସବୁ ଗୁଡ଼ା ପକାଇ ଦେଲା ପରେ ଟିକେ ଯେହେତୁ ମସଲା ପକାଇଲି ଟିକେ ପାଣି ଦେଇକିରି ତାକୁ ଭଲକରି ମିଶାଇ ଦେବା। ତେଲ, ପିଆଜ, ଅଦା ରସୁଣ ସବୁ ପଡ଼ିଥିଲା ଯେଉଁ ତାକୁ ସବୁ ଏକାଠି ମିଶାଇ ଦେବା। ତାପରେ ପାଣି ଟିକେ କମ୍ ଥିଲା ମୁଁ ସେଥିପାଇଁ ଆଉ ଟିକେ ପାଣି ଦେଇଦେଲି। ତ ମସଲା କଷି ହେଇଗଲେ ଟିକେ ସମୟ, ଯେତେବେଳେ ଦେଖିବେ ତେଲରୁ ମସଲାଟା ଛାଡ଼ିଯିବ ସେ ପର୍ଯ୍ୟନ୍ତ ତାକୁ ଆପଣ ଟିକେ କଷୁଥିବେ। ଦେଖନ୍ତୁ ମସଲା ପ୍ରାୟ କଷି ଆସିଲାଣି, ତେଲ ବି ଟିକେ ଟିକେ ବାହାରିବା ଆରମ୍ଭ କଲାଣି ମସଲାରୁ। ଏମିତି ଘାଣ୍ଟିବାକୁ ପଡ଼ିବ କାହିଁକିନା ନହେଲେ ଲାଗିଗଲେ ମସଲାଟା ପୋଡ଼ିଯିବ, ପୋଡ଼ିଗଲେ ତରକାରୀର ଟେଷ୍ଟ କମିଯିବ। ଦେଖନ୍ତୁ ମସଲା ହେଇଗଲା ଆଉ ତେଲ ବି ମସଲା ଛାଡ଼ିଗଲା। ତାପରେ ମୁଁ ଯେଉଁ ଭାଜିକି ରଖିଥିଲି ଛତୁଟା ତାକୁ ମୁଁ ପକାଇଦେଲି। ପକାଇକିରି ମସଲା ଆଉ ଛତୁକୁ ମିଶାଇ ଦେଇକିରି ତାକୁ କିଛି ସମୟ କଷିବେ। ତାହେଲେ ମସଲା ବି ଭଲରେ ମିଶିଯିବ ଛତୁ ସାଙ୍ଗରେ, ତ ଖାଇବାକୁ ଭଲ ଲାଗିବ। ଟିକେ ଗ୍ୟାସ୍ କମେଇ ଦେଉଛି କାହିଁକିନା ନହେଲେ ମସଲା ପୋଡ଼ିଯିବ। ଦେଖନ୍ତୁ କେତେ ମିଶିଗଲାଣି ମସଲା, ଛତୁ ସବୁ ମିଶିଗଲାଣି ଆଉ ତରକାରୀ କଷି ବି ହେଇଗଲା ଆଉ ରେଡ଼ି ବି ହେଇଗଲା। ତେଣୁ ଦେଖନ୍ତୁ ତା କଲର୍ କେତେ ଭଲ ହେଲା, ଖାଇବାକୁ ବି ଭଲ ଲାଗିବ ଏଇଟା। ଦେଖନ୍ତୁ ପାଣି ମୁଁ ବିଲକୁଲ ଦେଇନି, ଆପଣ ଚାହିଁଲେ ପାଣି ଦେଇପାରିବେ କିନ୍ତୁ ମୁଁ ଆଜି କରିଛୁ ପାଣି ଦେଇନି। ତ ହେଇଗଲା ପୁରା। ଆମେ ତା ଦେହରେ ଟିକେ ଧନିଆ ପତ୍ର ପକାଇଦେବା ଆଉ କଞ୍ଚା ଲଙ୍କା 2ଟା କାଟିକି ରଖିଛି, ଯେହେତୁ ଲଙ୍କା ମୁଁ କମ୍ ପକାଇଛି ସେଥିପାଇଁ କଞ୍ଚା ଲଙ୍କାକୁ କାଟିକି 2 ଖଣ୍ଡ କରିକି ତାକୁ ପକାଇ ଦେଇଛି, ମିଶାଇ ଦେଲି। ଏବେ ତରକାରୀ ପ୍ରାୟ ରେଡ଼ି ହେଇଗଲା ଆଉ ଆମେ ତାକୁ କାଢ଼ିଦେବା ଗୋଟେ ଜାଗାକୁ। ଗ୍ୟାସ୍ ବନ୍ଦ କରିଦେଇକିରି କାଢ଼ିଦେବା ଗୋଟେ ଜାଗାକୁ। ଦେଖନ୍ତୁ କେତେ ଭଲ ହେଇଛି। ବାସ୍ ରୁଟି ସାଙ୍ଗରେ ଆପଣ ଖାଇପାରିବେ, ନାହିଁ ତ ଭାତ ଯଦି ଖାଇବେ ତାହେଲେ ଡାଲି କରିବାକୁ ପଡ଼ିବ, କାହିଁକିନା ଏଇଟା ପୁରା ଶୁଖିଲା ଶୁଖିଲା ହେଇଛି। କାହିଁକିନା ମୁଁ ଆଜି ପାଣି ଦେଇନି ଆ ଦେହରେ। ଲଙ୍କା ଟିକେ ଭଲ ଦେଖାଯିବା ପାଇଁ ଟିକେ ଲଙ୍କା ଆଉ ଧନିଆ ପତ୍ର ଟିକେ ଥୋଇଥିଲି ପରେ, ଆକ୍ଚୁଆଲି ତାର କିଛି ଆବଶ୍ୟକତା ନାହିଁ। ଆସ ଟିକେ ଆଗ ଟେଷ୍ଟ କରିବା କ'ଣ ହେଇଛି ଆକ୍ଚୁଆଲି ଦେଖିବା। ବଢ଼ିଆ ଅଛି। ଆପଣମାନେ ବି ନିଜ ଘରେ
चेष्टा करिकी करंतु देखिबा बढ़िया लगिବ। धा दिनक दिनिता दिनक धे धा दिनक दिनिता धा दिनक दिनिता दिनक धे धा दिनक दिनिता धा दिनक दिनिता दिनक धे धा